ສະຫວັດດີຄັບ ຜົມນາຍ ສະເລັດ ນາຍວົງ ລະຫັດນັກສຶກສາ 692003176 ວັນນີ້ມາທຳໂຊລິດນະ ເຂົ້າໄປດາວໂຫຼດ ແລ້ວກໍກົດທີ່ສະແກນ ກົດທີ່ອັນນີ້ວົງກົມ ກົດທີ່ທັບເພຈເລີຍ. ແລ້ວກໍກົດອັນນີ້ອອກມາ 200 ໄປທຳວົງກົມເລືອກແນວ 31 ກົດອັນນີ້ມາ ມີຟອງ ມີເສັ້ນລາຍ ກັບຈຸດນີ້ ມີຈຸດນີ້ ກົດເອຄື ເອົາເປັນ 300 ກັບຈຸດນີ້ ຈຸດນີ້ ປະມານນີ້ ປັບໄປທີ່ໂລເຄຊັນ ອັນນີ້ຊິ 70 ຕໍ່ໄປໄປທີ່ສະປາຍລາຍ ກັບຈຸດນີ້ ຈຸດນີ້ ເປັນແບບ ຂຶ້ນໄປໃຫ້ມັນ ມາທີ່ຈຸດນີ້ ແລ້ວກໍເອເຄ ປັບ ອັນນີ້ກໍມີ 11 ຕົວນີ້ມາຕົວນີ້ ປ່ຽນໄດ້ ເອົາປະມານນັ້ນ ຕົວນີ້ຈຸດນີ້ ເອົາເສັ້ນ ຈຸດນີ້ກັບຈຸດນີ້ ເປັນແບບນັ້ນ ຈຸດນີ້ ຈຸດນີ້ 20 ຈຸດນີ້ 20 ຕໍ່ໄປເຂົ້າມາກົດເຂດໄວ້ ເລືອກພິມ ກົດທີ່ລິດເພນ ດ້ານບົນກໍຂຽນເປັນລິດເພນ ປັບເປັນ 50 ແລ້ວກົດອອກ ແລ້ວກົດອັນນີ້ ໄປທີ່ລາຍເຟມ ແລ້ວກໍສະເກັດ ເລື່ອນອອກມາເລັກນ້ອຍ ກົດໄປທີ່ນີ້ ເລືອກອັນນີ້ ເລື່ອນອອກມາກ່ອນ ຈາກຈຸດອອຣິຈິນ ເຮົາອອກໄປ ແລ້ວກໍກັບເຂົ້າມາ ຕົວນີ້ ມັນຈະປະມານຕົວນີ້ 376 ຕົວນີ້ມັນຕິດມາຈິ້ມ 40 ເຮົາປັບຈາກຕົວນີ້ກັບອັນນີ້ 30 ອອກສະມາດ ຊູມເຂົ້າໄປ ກົດທີ່ອັນນີ້ ລາກຂຶ້ນໄປເຖິງຈຸດສີສົ້ມ ແລ້ວກໍກົດຄລິກລົງ ແລ້ວກໍເຊອອກ ແລ້ວຄລິກເສັ້ນໜຶ່ງ ເອົາໄປທີ່ພອຍ ເອົາໄປທີ່ອັນ ກົດນີ້ອອກມາ ແລ້ວກົດອັນນີ້ ມັນຈະເປັນປະມານນີ້ ສາມາດລົດຂະໜາດລົງໄດ້ ມັນກໍຈະປັບອົງສາໄດ້ ຕອນແລກເປັນ 360 ໃຊ່ໄໝ ກໍສາມາດລົດໄດ້ປະມານນີ້ ແລ້ວຜົມເລືອກເປັນ 90 ມັນຈະຢູ່ປະມານຕົວນີ້ ເລືອກເປັນສີໃຫ້ ນີ້ຢູ່ປະມານນີ້ ກົດຖິ້ມເລີຍ ແລ້ວມັນຈະເປັນການຂະຫຍາຍອອກມາ ຖ້າເປັນອັນນີ້ກໍຈະເປັນຂະຫຍາຍທາງດ້ານ ຖ້າເປັນອັນນີ້ກໍສາມາດເລືອກໄດ້ ດ້ານນອກຂະຫຍາຍ 10 ດ້ານໃນອາດຈະຂະຫຍາຍເປັນ 5 ກໍໄດ້ ກໍຕ້ອງ ຖ້າເປັນອັນທີສອງອັນນີ້ ມັນກໍຈະເປັນຂະຫຍາຍຝັ່ງລະສີ່ຫ້າ ສົມມຸດຝັ່ງນີ້ຜົມເປັນສີ່ຫ້າ ຝັ່ງນີ້ຜົມຢາກໄດ້ເປັນ 30 ມັນຈະໄດ້ປະມານນີ້ ນີ້ ຫົວອອກ ກົດຕິກຖືກອອກ ມັນກໍຈະເປັນໜ້າຕາປະມານນີ້ ກົດຄລິກຂວາເຂົ້າໄປເລີຍ ໄປອັນນີ້ ເວັກເຕີ ກໍຄືຄລິກຕົວນີ້ ຄລິກຕົວໄໜກໍໄດ້ ມັນຈະມາຈົບ ນີ້ ສາມາດກົດຊ້າຍກົດຂວາໄດ້ ຕໍ່ໄປກໍອີກຕົວໜຶ່ງ ອັນນີ້ຄືກົດຕົວນີ້ ມັນກໍຈະໄປຊົນພໍດີ ແລ້ວກົດຊ້າຍກົດຂວາໄດ້ເລີຍ ແລ້ວຖ້າປ່ຽນເປັນຕົວນີ້ ມັນກໍຈະໄປຊົນແຄ່ຕົວນີ້ ມັນໄປອັນໜຶ່ງ ກົດຕົວນີ້ມັນຈະເກີນອອກມາ ເກີນໄປ 10 ອະໄລປະມານນີ້ ແລ້ວມາກົດອັນນີ້ ກໍປະມານນີ້ ມັນຈະເຜື່ອມາ ກົດອັນນີ້ກໍເປັນເກີນ ແຕ່ວ່າກົດອັນນີ້ມັນຈະເຜື່ອໄວ້ຢ່າງໜຶ່ງ ມິດເທນກໍຄື ສົມມຸດຜົມເລືອກເປັນສີ່ຫ້າ ສອງຂ້າງລວມກັນໄດ້ສີ່ຫ້າ ລົບ 90 ເປັນ 60 ເລືອກເປັນຂ້າງລະ 30 ປະມານນີ້ ຕາມນີ້ປະມານນີ້ ເປັນຂອງຄັ້ງ.